ܦܪ̈ܓܢܢ ܡܘܚܒ̈ܐ، ܒܚܕܝܐ ܝܘܢ ܕܡܢܕܪܫ ܥܡܘܟܘܢ ܝܘܢ ܓܘ ܚܕܐ ܚܠܩܬܐ ܚܕܬܐ ܕܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܓܘ ܕܐܗܐ ܚܠܩܬܐ ܒܬ ܗܡܙܡܢ ܩܬܘܟܘܢ ܒܟܪܝܘܬܐ ܒܘܬ ܚܕܐ ܡܠܘܐܐ ܕܝܠܗ ܬܚܘܬ ܫܡܐ ܕܚܫܐ ܕܠܐ ܣܒܪܐ. ܐܦܢ ܟܪܝܐ ܝܠܗ ܒܚܒܘܫܝܬ̈ܗ، ܐܝܢܐ ܗܡܘܢܐ ܝܘܢ ܚܒܪ̈ܢܗ ܡܠܝܐ ܝܢܐ ܡܢ ܝܗܒܠܬܐ ܕܠܒܐ ܩܐ ܒܛܠܬܐ ܕܐܗܐ ܚܫܐ ܕܒܫܪܝܐ ܝܠܗ ܓܘ ܠܒܘ̈ܬܐ ܕܪܒܐ ܡܗܘܡܢ̈ܐ، ܐܦܢ ܕܡܗܘܡܢ̈ܐ ܝܢܐ، ܐܝܢܐ ܠܝܬ ܠܗܘܢ ܣܒܪܐ. ܡܘܚܒ̈ܝ، ܟܬܒܐ ܩܕܝܫܐ ܒܐܡܪܐ ܝܠܗ: ܠܐ ܗܘܝܬܘܢ ܒܦܫܡܐ ܐܝܟ ܐܢܫ̈ܐ ܐܚܪ̈ܢܐ ܕܗܝܒܝ ܠܝܬ ܠܗܘܢ. ܩܪܝܬܘܢ ܠܗ ܓܘ 1 ܬܣܠܘܢܝܩܝ̈ܐ، ܩܦܠܐܘܢ 4، ܓܪܓܐ ܕ13. ܚܫܐ ܘܒܟܝܐ ܓܘ ܟܝܢܐ ܕܒܪܢܫܐ ܝܢܐ. ܘܡܢܝ ܡܨܐ ܕܡܟܠܐ ܓܪܝܬܐ ܕܕܡܥ̈ܐ ܡܢ ܩܕܡ ܫܠܕܐ ܕܚܕ ܡܢ ܡܘܚܒ̈ܐ؟ ܝܘܣܦ ܙܕܝܩܐ ܒܟܐ ܠܗ ܥܠ ܒܒܗ ܝܥܩܘܒ. ܘܕܘܝܕ ܒܟܐ ܠܗ ܚܕ ܒܟܝܐ ܡܪܝܪܐ ܘܓܘܪܐ ܥܠ ܒܪܘܢܗ ܐܡܢܘܢ، ܘܐܘܦ ܥܠ ܒܪܘܢܗ ܐܒܫܠܘܡ. ܘܟܠܢ ܟܐ ܝܕܥܚ ܡܪܢ ܒܓܢܗ ܒܟܐ ܠܗ ܥܠ ܠܥܙܪ. ܘܡܢ ܕܠܐ ܒܟܐ ܓܘ ܗܕܟܐ ܥܕܢܬ̈ܐ، ܗܘ ܩܫܝܐ ܕܠܒܐ ܝܠܗ. ܒܟܝܐ ܘܚܫܐ، ܡܘܚܒ̈ܝ، ܠܐ ܝܢܐ ܚܛܝܬܐ، ܐܠܐ ܒܟܝܐ ܕܠܐ ܣܒܪܐ ܚܛܝܬܐ ܝܠܗ. ܡܪܢ ܐܡܝܪܗ ܒܘܬ ܠܥܙܪ ܕܕܡܝܟܐ ܝܠܗ، ܘܒܘܬ ܛܠܝܬܐ ܕܡܢܘܚܡܐ ܠܗ ܐܡܝܪܗ ܕܡܝܟܬܐ ܝܠܗ. ܘܟܕ ܡܪܢ ܡܒܘܛܠ ܠܗ ܠܚܝܠܐ ܕܡܘܬܐ، ܘܩܡ ܥܒܕ ܠܗ ܓܫܪܐ ܕܥܠܗ ܐܙܠܚ ܡܢ ܕܐܢܝ ܚܝ̈ܐ ܠܚܝ̈ܐ ܐܒܕܝܢܝ̈ܐ، ܒܣ ܠܐ ܒܟܚ، ܠܐ ܕܒܩܚ ܚܫܐ، ܠܐ ܡܚܚ ܥܠ ܓܢܬܢ ܕܠܐ ܣܒܪܐ، ܐܢ ܗܝܡܘܢܐ ܝܘܚ ܡܢ ܒܬܪ ܕܐܗܐ ܥܠܡܐ ܐܝܬ ܥܠܡܐ ܐܚܪܢܐ ܕܥܠܗ ܟܐ ܡܫܢܝ ܡܗܘܡܢ̈ܐ. ܕܐܟܝ ܕܟܠܢ ܒܬܟܪܚ ܡܬܠܐ ܕܡܪܢ ܒܘܬ ܕܗܘ ܡܣܟܢܐ ܘܥܬܝܪܐ. ܕܐܟܝ ܗܘ ܡܣܟܢܐ ܡܢ ܒܬܪ ܕܩܘܒܠ ܠܗ ܓܘܢܓܪܐ ܓܘ ܚܝܘܬܗ ܥܠ ܐܪܥܐ ܗܘܠܢܝܬܐ، ܚܘܬܡܐ ܩܘܒܠ ܠܗ ܒܘܣܡܐ ܓܘ ܚܦܩܐ ܕܐܒܪܗܡ. ܘܗܘ ܥܬܝܪܐ ܕܩܘܒܠ ܠܗ ܒܘܣܡܐ ܗܘܠܢܝܐ ܕܐܪܥܐ، ܩܘܒܠ ܠܗ ܓܘܢܓܪܐ ܓܘ ܐܒܕܝܢܝܘܬܐ. ܒܣ ܒܟܚ ܥܠ ܕܗܘ ܕܩܒܠ ܓܘܢܓܪܐ ܓܘ ܐܒܕܝܢܝܘܬܐ، ܘܠܐ ܒܟܚ ܥܠ ܚܕ ܐܢܫܐ ܡܗܘܡܢܐ ܕܒܡܝܬܐ ܝܠܗ ܘܒܦܪܫܐ ܥܠ ܗܝܒܝ ܕܩܝܡܬܐ. ܒܟܚ ܕܒܬ ܡܚܢܝܚ. ܕܒܩܚ ܚܫܐ، ܐܝܢܐ ܚܫܐ ܒܢܝܐ ܥܠ ܣܒܪܐ. ܡܘܚܒ̈ܝ، ܚܕ ܡܢ ܝܚܝܕܝ̈ܐ ܘܓܘ ܚܕܪܐ ܕܓܘ ܒܪܝܐ، ܬܦܝܩ ܠܗ ܒܚܕ ܐܢܫܐ ܢܦܝܠܐ ܓܘ ܐܘܪܚܐ ܘܩܘܪܒܐ ܠܡܝܬܐ، ܟܕ ܗܘ ܒܙܡܪܐ ܚܕܐ ܙܡܝܪܬܐ ܡܚܕܝܢܬܐ. ܡܩܘܪܒܢ ܠܗ ܗܘ ܝܚܝܕܝܐ ܠܟܣܠܗ ܘܐܡܝܪܗ ܐܠܗ: ܕܐܟܝ ܚܕ ܐܢܫܐ ܐܝܟ ܕܝܘܟ ܘܓܘ ܣܥܬ ܕܡܘܬܐ ܒܙܡܪܐ ܝܠܗ ܒܚܕܘܬܐ؟ ܡܓܘܘܒ ܠܗ ܗܘ ܐܢܫܐ ܘܐܡܝܪܗ ܐܠܗ: ܝܕܥ ܝܐ ܐܚܘܢܝ، ܕܠܝܬ ܒܝܠܝ ܘܒܝܠ ܐܠܗܝ ܫܒܘܩ ܡܢ ܕܐܗܐ ܫܘܪܐ ܬܠܝܚܐ، ܝܥܢܝ ܦܓܪܐ. ܘܟܡܐ ܕܒܚܙܝܐ ܝܘܢ ܢܒܝܠܐ ܘܩܘܪܒܐ ܠܢܦܠܐ، ܒܝܕܥܝܐ ܝܘܢ ܕܩܘܪܒܢܐ ܥܕܢܐ ܕܩܪܒܢܬܝ ܠܟܣ ܐܠܗܝ، ܘܒܬ ܫܒܩܢ ܠܐܗܐ ܒܝܬܐ ܕܢܘܟܪܝܘܬܝ، ܝܥܢܝ ܦܓܪܝ. ܘܐܘܦ ܙܐ ܦܝܫܬܐ ܝܠܗ ܐܡܝܪܬܐ ܕܚܕ ܡܢ ܝܚܝܕܝ̈ܐ ܓܘ ܕܩܝܩܐ ܐܚܪܝܬܐ ܕܫܢܝܬܗ ܒܓܚܟܐ ܝܗܘܐ ܘܗܘ ܚܕܝܐ. ܐܝܢܐ ܐܢܝ ܕܡܪܙܢ̈ܐ ܒܟܝܐ ܝܗܘܘ. ܒܘܩܪܗܘܢ ܘܐܡܝܪܗܘܢ ܐܠܗ: ܩܡܘܕܝ ܝܘܬ ܒܓܚܟܐ؟ ܡܓܘܘܒ ܠܗ ܘܐܡܝܪܗ ܐܠܝܗܝ: ܘܐܚܬܘܢ ܩܡܘܕܝ ܝܬܘܢ ܒܒܟܝܐ، ܐܢ ܒܚܙܝܐ ܝܬܘܢ ܕܒܐܙܠܐ ܝܘܢ ܠܡܢܝܚܬܐ ܘܒܘܣܡܐ ܕܓܘ ܫܡܝܐ؟ ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܨܦܝܝ ܝܠܗ ܝܘܡܐ ܕܡܘܬܐ ܡܢ ܝܘܡܐ ܕܗܘܝܬܐ. ܩܘܗܠܬ ܩܦܠܐܘܢ 7 ܓܪܓܐ ܕ1. ܡܢ ܣܒܒ ܒܪܢܫܐ ܟܐ ܦܐܫ ܝܠܝܕܐ ܩܕ ܥܒܪ ܓܘ ܥܠܡܐ ܡܠܝܐ ܡܢ ܟܟܚ̈ܐ ܘܬܢܚܝܬ̈ܐ. ܐܝܢܐ ܒܡܘܬܐ ܟܐ ܦܐܫ ܝܠܝܕܐ ܡܘܠܕܐ ܚܕܬܐ ܩܕ ܚܝܐ ܚܝ̈ܐ ܚܕܬ̈ܐ ܘܐܒܕܝܢܝ̈ܐ. ܟܡܐ ܦܘܪܫܘܢܝܐ ܓܘܪܐ ܐܝܬ ܒܝܠ ܚܝ̈ܐ ܕܡܢ ܩܕܡ ܡܘܬܐ ܘܚܝ̈ܐ ܕܡܢ ܒܬܪ ܡܘܬܐ. ܘܐܢ ܡܨܝܐ ܗܘܐ ܕܫܡܥܚ ܗܘܐ ܠܚܕ ܡܢ ܡܫܘܢܝ̈ܐ، ܒܬ ܫܡܥܚ ܗܘܐ ܠܗ ܒܐܡܪܐ: ܠܐ ܒܟܝܬܘܢ ܥܠܝ، ܐܢܐ ܠܐ ܝܘܢ ܡܝܬܐ، ܐܕܝܐ ܚܝܐ ܝܘܢ، ܘܒܬ ܚܝܢ ܠܥܠܡ ܥܡ ܡܫܝܚܐ. ܡܫܘܢܝܐ ܝܘܢ ܡܢ ܡܘܬܐ ܠܚܝ̈ܐ، ܩܡܘܕܝ ܒܕܒܩܐ ܝܬܘܢ ܚܫܐ ܥܠܝ؟ ܒܟܝܐ ܝܬܘܢ ܥܠ ܚܕܘܬܐ ܕܩܘܒܠܐ ܠܝ؟ ܚܫܢܐ ܝܬܘܢ ܥܠ ܫܘܒܚܐ ܘܚܩܪܐ ܕܩܘܒܠ ܠܝ؟ ܦܝܫܠܝ ܡܦܘܨܝܐ ܡܢ ܝܡܐ ܕܐܗܐ ܥܠܡܐ ܘܡܢ ܠܦܘܗ ܡܬܠܩܢ̈ܐ. ܩܡ ܫܒܩܢܘܟܘܢ ܘܗܐ ܒܐܡܪܐ ܝܘܢ ܥܡ ܡܠܐܟ̈ܐ، ܘܐܢ ܒܒܟܝܐ ܝܬܘܢ، ܒܣ ܒܟܝܡܘܢ ܥܠ ܓܢܬܘܟܘܢ، ܣܒܒ ܒܚܝܐ ܝܬܘܢ ܓܘ ܩܝܘܢܕܝܢܘܣ ܕܠܦ̈ܐ ܕܕܘܢܝܐ، ܡܠܝܐ ܡܢ ܚܫ̈ܐ ܘܬܢܚܝܬ̈ܐ ܡܪܝܪ̈ܐ ܘܬܠܚܢ̈ܐ. ܟܐ ܐܡܪܝ ܐܒܗ̈ܬܢ، ܐܝܡܢ ܕܝܠܐ ܙܥܘܪܐ ܓܘ ܕܗܘ ܪܦܦܐ ܕܟܐ ܦܐܫ ܒܪܝܐ ܘܦܠܛ ܡܢ ܟܣܐ ܕܝܡܗ ܟܐ ܒܟܐ، ܘܟܐ ܐܡܪܝ ܒܟܝܘܗ ܝܠܗ ܕܒܝܕܥܝܐ ܝܠܗ ܒܥܒܪܐ ܝܠܗ ܓܘ ܥܠܡܐ ܚܕܬܐ ܡܠܝܐ ܡܢ ܟܟܚ̈ܐ ܘܬܢܚܝܬ̈ܐ. ܒܝܕܥܝܐ ܝܠܗ ܒܦܠܛܐ ܝܠܗ ܡܢ ܚܫܐ ܕܩܒܪܐ ܕܟܣܐ ܕܝܡܗ، ܘܒܥܡܪܐ ܝܠܗ ܓܘ ܥܠܡܐ ܒܗܪܢܐ ܕܡܠܝܐ ܡܢ ܟܟܚ̈ܐ ܘܬܢܚܝܬ̈ܐ. ܒܘܬ ܕܐܗܐ ܟܐ ܒܟܐ. ܡܘܚܒ̈ܝ، ܠܐ ܦܫܡܝܬܘܢ ܐܝܟ ܕܐܢܝ ܐܚܪ̈ܢܐ ܕܠܝܬ ܠܗܘܢ ܣܒܪܐ. ܡܢܝ ܝܢܐ ܐܢܝ ܕܠܝܬ ܠܗܘܢ ܣܒܪܐ؟ ܐܢܝ ܩܕ ܠܝܬ ܠܗܘܢ ܗܝܡܢܘܬܐ، ܘܠܐ ܗܡܢܝ ܒܩܝܡܬܐ، ܘܟܐ ܚܫܒܝ ܕܓܢܐ ܟܐ ܡܝܬܐ ܥܡ ܦܓܪܐ. ܐܢܝ ܚܫܝܚ̈ܐ ܝܢܐ ܠܒܟܝܐ ܘܘܠܘܠܬܐ، ܣܒܒ ܠܝܬ ܠܗܘܢ ܣܒܪܐ ܕܒܬ ܬܦܩܝ ܒܕܐܢܝ ܕܫܒܝܩܐ ܠܗܘܢ، ܘܟܐ ܚܫܒܝ ܕܡܘܬܐ ܝܠܗ ܗܘ ܐܚܪܝܐ ܕܟܐ ܩܛܠ ܝܣܘܪܐ ܒܝܠܝܗܝ ܘܒܝܠ ܡܚܒܢܝܗܝ. ܘܐܝܡܢ ܕܡܐܬ ܚܕ ܡܢ ܡܚܒܢܝܗܝ، ܠܐ ܡܫܟܚܝ ܣܒܪܐ ܕܒܝܗ ܡܢܝܚܝ. ܗܕܟܐ ܟܐ ܢܦܠܝ ܓܘ ܚܫܟܐ، ܘܠܝܬ ܠܗܘܢ ܫܒܘܩ ܡܢ ܒܟܝ ܘܡܚܝ ܥܠ ܓܢܬܝܗܝ ܕܠܐ ܣܒܪܐ. ܐܚܢܢ ܐܝܟ ܡܫܝܚܝ̈ܐ ܟܐ ܗܡܢܚ ܕܡܫܝܚܐ ܡܝܬ ܠܗ ܘܩܝܡ ܠܗ. ܘܐܢܝ ܕܕܡܝܟܐ ܝܢܐ ܒܡܫܝܚܐ ܒܬ ܡܝܬܝ ܠܗܘܢ ܥܡܗ. ܣܒܒ ܟܠ ܕܡܫܘܢܝܐ ܝܠܗ ܘܗܘ ܡܗܘܡܢܐ، ܗܘ ܚܝܐ ܝܠܗ. ܐܦܢ ܦܓܪܗ ܡܫܘܢܝܐ ܝܠܗ، ܐܦܢ ܦܓܪܗ ܒܕܝܪܐ ܝܠܗ ܠܗܘܠܢܝܘܬܐ ܕܟܝܢܗ ܐܨܠܝܐ ܥܦܪܐ، ܐܝܢܐ ܪܘܚܗ ܟܐ ܡܫܢܝܐ ܠܟܣ ܡܪܗ. ܟܠܝܗܝ ܓܒܪ̈ܐ ܕܐܠܗܐ ܓܘܫܩ ܠܗܘܢ ܥܠ ܡܘܬܐ ܐܝܟ ܚܕ ܚܒܪܐ ܫܪܝܪܐ. ܓܘܫܩ ܠܗܘܢ ܥܠ ܡܘܬܐ ܐܝܟ ܐܘܪܚܐ ܫܪܝܪܬܐ ܕܟܐ ܡܡܛܝܐ ܠܗܘܢ ܠܚܝ̈ܐ ܐܒܕܝܢܝ̈ܐ. ܒܐܡܪܐ ܝܠܗ ܟܬܒܐ: ܐܢ ܚܝܚ، ܠܡܪܢ ܟܐ ܚܝܚ، ܘܐܢ ܡܝܬܚ، ܠܡܪܢ ܟܐ ܡܝܬܚ. ܒܣ ܐܢ ܚܝܚ ܘܐܢ ܡܝܬܚ، ܡܪܢ ܝܘܚ. ܚܙܝܬܘܢ ܠܗ ܓܘ ܪ̈ܗܘܡܝܐ ܩܦܠܐܘܢ 14 ܓܪܓܐ 8. ܓܘ ܟܝܢܐ ܕܒܪܢܫܐ ܝܠܗ ܒܟܝܐ ܘܡܓܪܝܬܐ ܕܕܡܥ̈ܐ. ܐܝܢܐ ܗܝܡܢܘܬܐ ܟܐ ܡܫܢܝܐ ܠܗܘܢ ܘܟܐ ܡܟܠܝܐ ܠܗ ܠܓܪܝܬܝܗܝ. ܘܐܢ ܓܫܩ ܒܪܢܫܐ ܥܠ ܐܪܥܐ، ܠܐ ܡܫܟܚ ܝܗܒܠܬܐ ܕܠܒܐ، ܡܘܚܒ̈ܝ. ܐܝܢܐ ܐܢ ܓܫܩܚ ܠܫܡܝܐ، ܒܬ ܡܫܟܚܚ ܓܘܗ ܗܝܪܬܐ ܘܝܗܒܠܬܐ ܕܠܒܐ. ܚܕܟܡܐ ܡܢ ܒܢܝ̈ܢܫܐ ܟܐ ܗܘܝ ܒܓܢܢܐ ܡܪܝܪܘܬܐ، ܘܟܐ ܗܘܝ ܒܡܚܝܐ ܥܠ ܦܬܘܬܝܗܝ، ܟܐ ܕܪܒܢܝ ܓܢܝܗܝ. ܘܚܕܟܡܐ ܐܘܦ ܓܘܠܝܗܝ ܟܐ ܓܕܩܝ ܠܗܘܢ، ܘܐܘܦ ܥܦܪܐ ܟܐ ܕܪܝ ܒܪܝܫܝܗܝ. ܠܐ ܐܟܠܝ، ܠܐ ܫܬܝ، ܡܥܓܙܝ ܦܓܪܝܗܝ. ܘܟܐ ܦܝܫܝ ܚܙܝܐ ܐܝܟ ܕܐܢ ܠܝܬ ܠܗܘܢ ܣܒܪܐ ܘܗܝܡܢܘܬܐ. ܘܐܢܝ ܦܘܠܚܢ̈ܐ، ܡܘܚܒ̈ܝ، ܕܪܩܘܒܠ ܕܡܫܝܚܝܘܬܐ ܝܢܐ، ܘܢܝܫܢܩܐ ܝܢܐ ܕܣܟܠܘܬܐ ܘܩܛܥܬܐ ܕܣܒܪܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܦܪܡܬܐ ܒܘܬ ܡܝܬܐ ܠܐ ܥܒܕܝܬܘܢ ܒܒܣܪܘܟܘܢ. ܚܙܝܬܘܢ ܠܗ ܓܘ ܟܗܢ̈ܐ ܩܦܠܐܘܢ 19 ܓܪܓܐ ܕ28. ܡܢܕܪܫ ܒܐܡܪܐ ܝܠܗ: ܠܐ ܕܪܒܢܝܬܘܢ ܓܢܘܟܘܢ، ܠܐ ܥܒܕܝܬܘܢ ܩܪܝܟܘܬܐ ܒܝܠ ܥܝܢܘܟܘܢ ܒܘܬ ܡܝܬܐ. ܚܙܝܬܘܢ ܠܗ ܓܘ ܬܢܝܢ ܢܡܘܣܐ ܩܦܠܐܘܢ 14 ܓܪܓܐ ܕ1. ܒܣ ܡܘܚܒ̈ܝ، ܠܐ ܦܫܡܚ ܥܠ ܕܐܢܝ ܕܟܐ ܡܫܢܝ. ܦܫܡܚ ܕܒܬ ܡܚܢܝܚ ܡܢ ܚܙܝܬܗ. ܦܨܚܚ ܣܒܒ ܡܫܘܢܝܐ ܝܢܐ ܡܢ ܐܪܥܐ ܕܕܪܕܐ ܘܬܢܚܝܬ̈ܐ ܠܐܪܥܐ ܕܚܕܘܝܬ̈ܐ. ܡܫܘܢܝܐ ܝܢܐ ܠܡܠܟܘܬܐ ܕܠܐ ܝܠܗ ܚܙܝܬܐ ܥܝܢܐ، ܘܠܐ ܢܬܐ ܫܡܝܥܬܐ ܒܝܗ، ܘܥܠ ܠܒܐ ܕܒܪܢܫܐ ܠܐ ܝܠܗ ܣܝܩܐ ܚܘܫܐ. ܡܘܚܒ̈ܝ، ܐܢ ܚܕ ܐܢܫܐ ܡܪܝܥܐ ܝܠܗ، ܟܐ ܡܪܥܚ، ܐܝܢܐ ܐܝܡܢ ܕܟܐ ܒܣܡ، ܟܐ ܚܕܚ. ܒܣ ܟܡܐ ܕܟܠܢ ܓܘ ܚܝ̈ܐ ܝܘܚ، ܟܠܢ ܓܘ ܓܘܢܓܪ̈ܐ ܝܘܚ ܕܚܝܘܬܐ. ܘܐܝܡܢ ܕܝܕܥܚ ܚܕ ܦܪܨܘܦܐ ܡܗܘܡܢܐ، ܡܫܝܚܝܐ ܫܪܝܪܐ ܡܫܢܘܝܐ ܝܠܗ، ܓܪܓ ܚܕܚ، ܣܒܒ ܒܒܣܡܐ ܝܠܗ ܡܢ ܐܪܥܐ، ܡܢ ܚܝ̈ܐ، ܡܢ ܡܪܥܐ ܕܚܝܘܬܐ، ܘܡܫܢܘܝܐ ܝܠܗ ܠܚܝ̈ܐ ܕܒܘܣܡܐ. ܒܚܘܬܡܐ ܒܥܝܢ ܡܙܝܕܢ ܐܡܪܢ ܡܘܚܒ̈ܝ، ܐܝܡܢ ܕܡܫܢܘܝܐ ܝܠܗ ܚܕ ܦܪܨܘܦܐ ܡܗܘܡܢܐ، ܪܒܐ ܚܛܝܬܐ ܝܠܗ ܒܪܢܫܐ ܕܩܐ ܪܒܐ ܥܕܢܐ ܒܚܙܝܐ ܝܘܚ ܒܠܒܫܐ ܝܠܗ ܠܒܫܬܐ ܕܪܢܓܐ ܟܘܡܐ. ܘܐܗܐ ܠܐ ܝܠܗ ܡܢ ܥܕܬܐ ܕܝܢ ܐܝܟ ܡܫܝܚܝ̈ܐ. ܪܢܓܐ ܕܟܘܡܘܬܐ ܝܠܗ ܪܢܓܐ ܕܚܫܐ ܘܦܫܡܬܐ. ܐܚܢܢ ܟܐ ܦܫܡܚ ܥܠ ܚܕ ܕܟܐ ܡܫܢܐ ܡܢ ܚܝ̈ܐ ܚܫܐ ܕܡܚܢܝܬܐ. ܐܝܢܐ ܚܕܚ ܩܕ ܐܚܢܢ ܡܥܒܪܚ ܚܝܘܬܢ ܐܝܟ ܡܗܘܡܢ̈ܐ، ܩܕ ܐܝܡܢ ܕܡܫܢܚ ܐܙܠܚ ܟܣ ܕܗܘ ܡܘܚܒܢ، ܡܫܢܚ ܘܥܡܪܚ ܒܗܝ ܕܘܟܐ ܕܡܘܚܒܢ ܒܥܡܪܐ ܝܢܐ. ܒܣ ܡܘܚܒ̈ܝ، ܠܐ ܡܪܩܠܝܬܘܢ ܓܘ ܚܝܘܟܘܢ، ܚܝܘܬܘܟܘܢ ܕܥܠ ܐܪܥܐ ܒܠܒܫܬܐ ܕܟܘܡܐ، ܣܒܒ ܐܗܐ ܠܐ ܝܠܗ ܠܚܡܐ ܡܢ ܡܫܝܚܝܘܬܢ ܘܡܢ ܗܝܡܢܘܬܢ. ܒܣܒܪܐ ܝܘܢ ܐܢܐ ܗܡܙܡܢ̈ܐ ܟܪܝܐ ܒܬ ܝܗܒܝ ܒܘܝܐܐ ܝܗܒܠܬܐ ܕܠܒܐ، ܘܒܬ ܡܠܝ ܠܒܘ̈ܬܐ ܦܫܝܡ̈ܐ ܡܢ ܚܕܘܬܐ. ܐܝܢ ܘܐܡܝܢ. ܐܢܐ ܝܘܢ ܡܝܩܪܢܘܟܘܢ ܡܫܡܫܢܐ ܝܘܣܦ ܢܘܪܘ.